ເບິ່ງຢູທູບຢູ່ຫວາ? ເບິ່ງແຕ່ຕິກຕັອກ. ຊື່ຫຍັງລະ? ຊື່ຫຍັງ? ໂອເວັນ. ໂອ້ ຊື່ໂຄດຫຼໍ່ເລີຍ. ແມ່ນມັກຜູ້ຊາຍອະ? ໄວ້ເປັນເກຕິ. ຫ່າງຫາຍກັນໄປໂຄດດົນກັບການຕົກປາໜ້າດິນ. ທີ່ຈິງມື້ນີ້ກໍຄິດວ່າຊິເອົາເຫຍື່ອປອມອອກມາແກ້ງຫຼິ້ນຊື່ໆ ແຕ່ວ່າແນມໄປເບິ່ງເຄື່ອງຊິເບັດຕົວເອງ ແລ້ວເຫັນກ່ອງເຫຍື່ອມັນໝູໝັກ ທີ່ວ່າເຮັດໄວ້ແຕ່ດົນ ເຮັດໄວ້ດົນເຕີບແລ້ວບໍ່ໄດ້ໃຊ້ຈັກເທື່ອ ກໍເລີຍຄິດວ່າມື້ນີ້ໂອກາດດີ ມີເວລາປະມານບໍ່ຮອດເຄິ່ງມື້ຊ້ຳ ຊົ່ວໂມງໜຶ່ງ 2 ຊົ່ວໂມງ ຊົ່ວຊິຫ້າງຫາກະກຽມປະສົມເຫຍື່ອອີ່ຫຍັງແລ້ວ ໃຊ້ເວລາໄປໂຄດດົນ ເຫື່ອໄຫຼໄຂ່ຍ້ອຍ ແດດກະອ່ອນໆ ຟ້າຄຶ້ມໜ້ອຍໜຶ່ງ ກໍເລີຍຖືໂອກາດເອົາໜ້າດິນມາຫຼິ້ນເລີຍ ໃຫ້ຂຶ້ນກັບວ່າດວງເຮົານີ້ມັນຊິໝານບໍ່ ເຫຍື່ອເຮົາມັນຊິເດັດບໍ່. ສູດເຫຍື່ອປະສົມກະບໍ່ໄດ້ມີຫຍັງຫຼາຍ ມີແຕ່ລຳຂຽວ ຂະໜົມປັງ ກ້ວຍຫອມ ແລ້ວກະໂອເມກາ ປະສົມກັນ ລອງເຮັດແບບນີ້ເບິ່ງ ມີແຕ່ລອງຜິດລອງຖືກໄປ. ການຊິເບັດຕົກປາ ບໍ່ມີຫຍັງຖືກ ບໍ່ມີຫຍັງຜິດ ມີແຕ່ຮຽນຮູ້ສຶກສາ ລົງມືລອງເຮັດ ຜິດພາດແລ້ວກະຮຽນຮູ້ແກ້ໄຂກັນໃໝ່. ມາຖ້າລອງເບິ່ງໄປນຳກັນ ລອງລຸ້ນໄປນຳກັນວ່າເຮົາຊິພໍໄດ້ໂຕບໍ່ຈັກໂຕໜຶ່ງ. ເຖິງບໍ່ໄດ້ມື້ນີ້ກະທຳມະດາ ມື້ນີ້ບໍ່ໄດ້ວ່າຊິຄາດຫວັງອີ່ຫຍັງຂະໜາດນັ້ນ ແຕ່ໄດ້ກະດີຫັ້ນນະ ໄດ້ກະດີ. ກຽມຄັນມາອີກຄັນໜຶ່ງຢູ່ໃນຖົງ ເປັນຄັນເອົາໄວ້ຫຼິ້ນເຫຍື່ອປອມ ລະຫວ່າງຖ້າໃຫ້ປາມາກິນເຫຍື່ອເຮົາ. ດຽວຊິໃຫ້ເບິ່ງຄັນທີ່ເຮົາເອົາລົງ ກະນີ້ເລີຍ ຄັນທີໜຶ່ງ ຄັນທີສອງຢູ່ນີ້. ໝາຍກະໝາຍເກົ່າ ໝາຍທີ່ວ່າເຄີຍເອົາເຫຍື່ອປອມມາຫຼິ້ນລະມັນຫຼຸດໄປ. ບໍ່ໄດ້ແຄ້ນບໍ່ໄດ້ຫຍັງດອກ ແຕ່ວ່ານຳມາຊ້ຳຊື່ໆ ບໍ່ໄດ້ແຄ້ນຈັກໜ້ອຍເລີຍ ບໍ່ໄດ້ແຄ້ນ. ດຽວຊິຖ່າຍຄລິບເປັນຊ່ວງເປັນຊ່ວງໄປ ເພາະວ່າອາກາດມັນຮ້ອນ ແລ້ວກະໂທລະສັບມັນຮ້ອນແຮງ. ດຽວຊິຖ່າຍເປັນຊ່ວງເປັນຊ່ວງໄປ ເກັບບັນຍາກາດໄປໃຫ້ທຸກໆຄົນໄດ້ເບິ່ງ. ທີ່ຈິງກ່ອນໜ້ານີ້ກະໄດ້ໄປອອກໝາຍມາແດ່ແຫຼະ ອອກກະບໍ່ໄດ້ອອກແບບວ່າຈິງໆຈັງປານນັ້ນ ອອກໄປຫຼິ້ນໆຊື່ໆ ໄປດາມບຶດດາມຄາວ ແຕ່ກະບໍ່ໄດ້ຖ່າຍຄລິບມາຝາກແຕ່ລະຄົນໃຫ້ເບິ່ງ. ມື້ນີ້ກະເລີຍວ່າ ເອົາ ໄດ້ບໍ່ໄດ້ກະຢ່າ ຢ່າງໜ້ອຍກະຂໍໃຫ້ໄດ້ຄລິບມາຝາກທຸກໆຄົນ ໃຫ້ໄດ້ເບິ່ງໄປນຳກັນ. ໂອເຄ ຕິດຕາມຊົມ. ໂຕຢູ່ແຖວນີ້ຫວາ? ແມ່ນ. ເຮືອນຢູ່ໃສ? ເຮືອນຢູ່ແຖວນີ້ແຫຼະ. ຢູ່ເທິງນີ້ຫວາ? ຢູ່ພຸ້ນ. ຢູ່ຟາກພຸ້ນຕິ? ມຶງໃຜເນ່ຍ? ມາເບິ່ງ ໄປຊິໄປທາງນັ້ນ. ມື້ນີ້ອ້າຍເອົາໂມ່ມາ ສາມຄັນ. ອ້າຍມີເບັດຈັກຄັນ? ມີແຕ່ສາມຄັນນີ້ແຫຼະ. ດຽວຊິລອງເອົາສາລີຕາມ. ປາໃຫຍ່ມັນຊິບໍ່ຫັກຫວາຄັນ? ບໍ່ຫັກ. ຄັນອ່ອນເນາະ. ນ້ອງກໍມີ. ຄັນອ່ອນແລະມັນນະ. ນ້ອງກໍມີ. ໄກ່ນ້ອຍ. ກ່ຽວຕິ. ໄກ່ມັນກໍນ້ອຍໆ. ເຫັນຢູ່. ຈະຄຶ່ງເລີຍ ເກືອບຮອດເອວ. ສູງຢູ່ຕິບໍ່? ເກືອບຮອດ 2 ໂລ. ແມ່ນນ້ອຍ. ປາສະຫວາຍ. ເດີ. ຕີແຮງ ອ້າຍກະຕີເປັນຫວາ? ເປັນ ແຕ່ວ່າອັນນີ້ເຫຍື່ອເຮົາມັນໜັກເດ້. ຄັນເຮົາຕີແຮງ ເຫຍື່ອເຮົາມັນໜັກ ຄັນມັນກະຫັກ. ປ່ອຍສາຍໃຫ້ລາກໄປດູ. ສາຍມັນກະຂາດ. ສາຍທີ່ອີ່. ແມ່ນແລ້ວ. ອ້າຍໃຊ້ແຕ່ໂມ່ເຫຼັກຫວາ? ແມ່ນ. ໂຕໃສ່ໂມ່ຢາງຫວາ? ນີ້ ເບິ່ງຢູທູບຢູ່ຫວາ? ບໍ່ໄດ້ເບິ່ງ. ເບິ່ງຕິກຕັອກ. ເບິ່ງແຕ່ຕິກຕັອກ. ຮູ້ຈັກຊ່ອງອັນນັ້ນຢູ່ຫວາ? ຊ່ອງ ທຸລັກທຸເລຟິດຊິງ. ບໍ່ຮູ້. ໂອ້ ແລ້ວແຫຼະຊັ້ນ. ຮະ? ຈັກແລ້ວ ແຕ່ວ່າຄົນເບິ່ງຫຼາຍເດ້. ໄອດອລ ໄອດອລ. ບໍ່ແມ່ນ. ເຈົ້າຕ້ອງໄປເບິ່ງເອົາ ທຸລັກທຸເລຟິດຊິງ. ໂມ່ນະ ເຫັນເຂົາຣີວິວໝົດເລີຍແຫຼະ ໂມ່ໃຫຍ່ແດ່ ໂມ່ນ້ອຍແດ່. ມີຫຼາຍພັນຂຶ້ນໄປ ໂມ່ໃຫຍ່ມີຫຼາຍພັນ. ລາຄາເທົ່າໃດ? ຈື່ບໍ່ໄດ້ລະ. ຈື່ບໍ່ໄດ້ລະ. ແມ່ນ ອ້າຍຊື້. ເອີ ຄັນຄັກກໍຊື້ແລ້ວແຫຼະ. ໂມ່ໂຕນັ້ນແຫຼະ ເຂົາຈັບມາໃສ່ກັບຄັນອັນນັ້ນ ຄັນແພງໆ ຕີໄປໄກໆ. ໂຕຮຽນຢູ່ທ່າງ່ອນແມ່ນບໍ່? ແມ່ນ. ຊື່ຫຍັງ? ຮະ? ຊື່ຫຍັງລະ ຊື່ຫຍັງ? ໂອເວັນ. ໂອເວັນ. ໂອ້ ຊື່ໂຄດຫຼໍ່ເລີຍ. ມີແຟນລະ? ຍັງ. ມີຄົນຢູ່ ມີຄົນທີ່ມັກຢູ່ຫວາ? ບໍ່ມີ. ອ້າວ ແມ່ນມັກຜູ້ຊາຍຫວາ? ບໍ່. ໄວ້ເປັນເກຕິ? ບໍ່. ຫາກຢືນຢັນຈະໄປ ພີ່ຮັບໄມ່ໄດ້ ແລະແມ້ຕອນນ້ອຍ ຕ້ອງແກ້ງເປັນຊາຍຊາຕີ ແຕ່ໃຈກູຕ້ອງທົນ ໄມ່ໃຊ່ຄົນແບບນັ້ນ. 9 ປີແມ່ນບໍ່? 9 ປີ ຊິເບັດເປັນລະ. ຜູ້ໃດສອນ? ເລີ່ມຊິເບັດເອງ. ເລີ່ມເອງ? ອ້າ ເກັ່ງແທ້. ພໍ່ບໍ່ໄດ້ສອນຫວາ? ບໍ່ມີໃຜສອນ. ໂອ້ ເກັ່ງເດ້ນີ້. ກໍລອງເດົາໃໝ່ອີກບາດໜຶ່ງດູວ່າຈັກປີລະ? 30 ປີ. What the fuck? ດຽວໆ ອ່ະ ໃຫ້ໂອກາດອີກບາດໜຶ່ງ. ອ້າຍຈັກປີ? 20 ປີຕິ. ຢ້ຽມ ແຕ່ເກືອບຖືກ. ອ້າຍຫາກໍ 18 ປີ. ເຊື່ອບໍ່? ເຊື່ອ. ເຊື່ອ. ຄືເຊື່ອງ່າຍແທ້ ເຊື່ອຄົນງ່າຍແທ້. ໄອ້ໜຸ່ມ ເອັງຄິດໄດ້ຍັງໄງວະ ໄອ້ຄົນເນີ້ຍ. ຖືກຜູ້ສາວຕົວະເດ້ ເຊື່ອຄົນງ່າຍນະ. ບໍ່ເອົາລະ. ບໍ່ເອົາຫວາ? ບໍ່. ເອົາຜູ້ຊາຍແທນ. ບໍ່. ໂສດ. ໂສດ. ນ້ອງເຄີຍເຫັນຄົນຈີນເຂົາຊິເບັດປາ. ຫຶ? ນ້ອງເຄີຍເຫັນຄົນຈີນເຂົາຊິເບັດປາປາກ. ຄົນຈີນຫັ້ນເດ້. ເຂົາວ່າເຂົາຢູ່ຄ່ຳຄືໄດ້ກິນ ເຂົາວ່າຈີນຫັ້ນໄດ້ປາສະຫວາຍໃຫຍ່. 4 ໂລ. ເທົ່າໃດເກາະ? 14 ໂລ. 14 ໂລພຸ້ນນະ. ກໍລອງຕີເບິ່ງ. ຫຶ? ລອງຕີເບິ່ງ. ອ້າວ ບັກຫຼ້າບໍ່ຫຼິ້ນເຫຍື່ອປອມບໍ່ແມ່ນຫວາ? ມັນກໍຫຼິ້ນຢູ່ບາງເທື່ອ. ເຫຍື່ອປອມນ້ອງຫັ້ນຝາກໄວ້ກັບອັນນັ້ນ ຕົວດຽວນີ້ເຫຍື່ອປອມນ້ອງ. ປະເປັນປັກນະ. ເຫຍື່ອປັກຫວາ? ແມ່ນ ລອງຕີເບິ່ງ ນັ້ນ. ອ່ະ ຕີໄປທາງນັ້ນພຸ້ນເດີ ໄດ້ຊິກູ້ເຫຍື່ອຟາກນີ້ກ່ອນ. ຫຍັບໄປ ຫຍັບໄປແຖວນັ້ນກໍໄດ້ ຈັ່ງໃດມັນຊິຖືກອ້າຍ. ຫຍັບອີກ ຫຍັບອີກ ໄປແຖວນັ້ນ. ເກີນ ລົງ. ຫຼິ້ນກົບຕ້ອງຫຼິ້ນແຄມນ້ຳແມ່ ແຄມ ຕີໄປຕາມແຄມນ້ຳໂຕນີ້ນີ້. ເອີ ນະ ໂຄດຕຶງ ຕີແມ່ນເດ້ນີ້. ປ່ອຍສາຍ ມາ ຫຼິ້ນແດ່. ນ້ອງກໍຕີບໍ່ຮອດຫັ້ນນະ ນ້ອງຕີໄປໄກອີກໜຶ່ງ ໜຶ່ງ. ໂຕຫຍັງ? ບໍ່ກັດຈັກພຸ້ນ ປາຫຍັງມາໂດດ. ປາຢູ່ບ່ອນນັ້ນຫຼາຍ. ມັນຕີຢູ່ ແຕ່ມັນ ທຳອິດອ້າຍກໍວ່າຊິເຂົ້າໄປແຖວນັ້ນແຫຼະ ແຕ່ມັນເຂົ້າໄປຍາກໂພດ ເຂົ້າຍ່າງລັດປ່າພຸ້ນໄປ. ແລ້ວກໍຕີໄປ ເປະເລີຍ. ຕີຂຶ້ນຝັ່ງ ຄ່ອຍລາດມານະ. ໂຕສາດ ປາຫຍັງວະ ເມື່ອກີ້ນີ້? ຮະ? ປານ້ອຍ. ຈີຈຽມ. ຈີຈຽມ. ສາດໂຄດໂຫດເລີຍເນາະ. ຈີຈຽມ ໂຕທໍ່ຈີຈຽມ. ນີ້ ເອົາຕີໄປເບິ່ງຫັ້ນເດີ ເຮັດໄດ້. ອ່ະ ອັນ ບໍ່ຕ້ອງປ່ອຍໃຫ້ເຫຍື່ອລົງມາຍາວ ປ່ອຍລົງສ່ຳນີ້ກໍພໍ ໄດ້ບໍ່? ຊີ້ ແລ້ວກະຫຼິ້ນຄັນອ່ອນເຮັດສ່ຳນີ້ກໍພໍ ເຮັດຊີ້ ແລ້ວກະຊີ້ ເຫັນບໍ່? ເໜັງແຕ່ຂໍ້ມືໄປແລ້ວກະແລ້ວ. ຄັນເໜັງເບິດແຂນ ມັນພາດໄປທາງຫຼັງ ໄປຖືກຕົ້ນໄມ້ຕົ້ນຫຍ້າ. ຕີຈັ່ງຊີ້. ເອົາໄດ້ບໍ່? ລະວັງຕົກເດີ ຖອຍຫຼັງແມ່. ເອີ ສັ່ນ. ມາ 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 ເບິ່ງ ເອົາໄດ້ບໍ່? ເອີ ວາງຄັນໄວ້ຫັ້ນ. ເອີ ວາງຄັນໄວ້ຫັ້ນ ຄ່ອຍລົງໄປ. ເອີ ຈັບສາຍໄວ້ ດຶງກິ່ງໄມ້. ເອີ ເອີ ດຶງຕົວນັ້ນແຫຼະ. ຫັກເລີຍ ຫັກໄດ້ບໍ່? ຫັກກິ່ງຕົວນັ້ນໂລດ ຫັກໄດ້ບໍ່? ຄັນຫັກບໍ່ໄດ້ກໍຄ່ອຍໆດຶງອອກມາ. ມັນພັນເລີຍກໍຫັກເອົາໂລດ. ຫັກໄດ້ບໍ່? ດຶງໄດ້ບໍ່? ແອະ ສັ່ນ ບັກຫຼ້າສັ່ນແຮງໂພດ ມັນກໍພັນແຫຼະ. ໄດ້ບໍ່? ເຊັກເບິ່ງອັນ ເຊັກເບິ່ງເບັດແດ່ ເບິ່ງໂຕເບັດແດ່ ມັນເປີດບໍ່? ເປີດລະແປງ. ສາຍມັນພັນອັນນັ້ນບໍ່? ສາຍພັນຄັນບໍ່? ໃຫ້ເບິ່ງ. ຊຳນານເນາະ. ແຮງໂຫດວ່ະ. ເຮັດເປັນຫວາ? ເປັນ. ປະໄວ້ ໄວ້ນີ້ນະ. ກິນໂລດ. ຫຶ? ອ້າຍຊິເບັດໄດ້ປາຢູ່ຫວາ? ໄດ້. ປາຫຍັງ? ປາຄໍ່. ແຕ່ກົດໃຫ້ດີໆ. ດຽວ. ຕົວໃຫຍ່ບໍ່? ໂອ້ຍ ຕິດອີກແລ້ວ. ຂາດບໍ່? ບໍ່ຂາດ. ຊື້ໃໝ່ເລີຍ. ເອີຍ ຫາງ່ອຍແທ້. ມັນອັນນັ້ນ ໂຕນີ້ມັນແຫ້ງແລ້ວ ເອົາໂຕອື່ນ. ຂໍເດີ. ເອົາແລ້ວໄໝ? ຂໍເບັດອ້າຍຫຼາຍຢູ່. ຕະຂໍຫວາ? ຂໍ ຕະຂໍ ນ້ອງຂໍເດີ. ເມື່ອຍລະ. ກຽມລະ ຄ່ຳລະເດ ຮອດໂມງຮອດຍາມລະ. ມັນບໍ່ລື່ນນະ. ອ້າຍແຕ່ງອັນນັ້ນເດ ອ້າຍແຕ່ງຄລິກສຽງມັນ. ອ້າຍແຕ່ງຈັ່ງຊີ້ມັນ. ເດ້ ແກ່ງໄປແຖວມັນຂຶ້ນຫຼາຍໆແທ້. ໂອ້ ໄປ ຫຍັບໄປແຖວນັ້ນໄປ ອ້າຍຊິກູ້ເບັດ. ອັນໂຕປາມັນຮົ່ວຫັ້ນນະ ອ້າຍເວົ້າຫຍັງເກາະເມື່ອກີ້? ຫຍັງເກາະ? ອ້າຍເວົ້າຫຍັງ ຕອນປາມັນຮົ່ວນະ ເທື່ອໜຶ່ງ. ຈີຈຽມຫວາ? ໂຕນ້ອງຕີແລ້ວມັນຕອດ ແລ້ວມັນສວບຫັ້ນນະ ອ້າຍເວົ້າຫຍັງ? ຈັກ ອ້າຍກໍລືມລະ. ອ້າຍ ນ້ອງໄດ້ ນ້ອງຫັ້ນ ຮູ້ ນ້ອງຫັ້ນຍັງບໍ່ລືມປານໃດ ກໍເພາະວ່ານ້ອງຮູ້ລະ ເປັນອ້າຍເວົ້າຫຍັງ? ອ້າຍວ່າຫຍັງ? ອ້າຍເວົ້າວ່າ ຖ້າມັນໄດ້ ອ້າຍຈະເອົາງູໃຫ້. ອ້າຍວ່າຊິເອົາກົບໃຫ້. ອ້າຍວ່າຄັນໄດ້ໂຕ ອ້າຍຊິເອົາກົບໃຫ້. ກົບຫຍັງ? ລະວັງຕົ້ນໄມ້ຂ້າງຫຼັງ. ກົບຢາງນະ. ອ່ະ ເມືອຊະແມ່ນຳລະ. ມີຕະຂໍເບັດ ຕະໂຂງ JR ບໍ່? ມີ ກ່ອນ ມາ ດຽວເອົາໃຫ້ ແຕ່ວ່າໄປຕິດຕາມຊ່ອງເດີ ທຸລັກທຸເລຟິດຊິງເດີ. ຢ່າລືມເດີ. ອ້າຍເຫັນໃດ ຜູ້ໃດໄປຕິດຕາມນະ ຢ່າຕົວະໃດ. ຄັນຕົວະ ອ້າຍໄປເອົາຄືນເດ້. ຫຍອກໆ. ອ່ະ ຕົວນີ້ແຫຼະ. ຕົວນີ້ຫວາ? ເອົາ ຕົວນັ້ນແຫຼະພໍດີແລ້ວ ຕົວນີ້ມັນໜັກໂພດ. ຢາກໄດ້ຕົວນີ້ ຕົວສີທອງນີ້ຫວາ? ແມ່ນ. ເອົາສີທອງເອົາໄປ ເອົາ ເອົາ ໃຈ. ໂອ້ ປານໃດມັນຊິເມືອໃສ່. ມັນໝານເດີ. ໄປເມືອຊະ ແມ່ນຳລະ ຈັ່ງໃດແມ່ຕີເດີ ໄປ. ໃສ່ ຂອງອ້າຍເປັນຈັ່ງຊັ້ນ ຂອງເຮົາເປັນຈັ່ງຊີ້ ນ້ອຍໆ. ໝານເສືອໂລດຕົວນັ້ນນະ. ແອັກຊັນມັນຄືກົບສາຍດາກ. ອ້າຍເຄີຍໃສ່ລະ? ເຄີຍໃສ່ແລ້ວ ໄດ້ປາຄໍ່ນຳຕົວນີ້ແຫຼະ. ຕົວນີ້ເຫ ລອ? ມາ ກະໄດ້ເວລາສົມມາພໍຄວນລະ ຕາເວັນເລີ່ມຕົກດິນ ເລີ່ມຄ່ຳເລີ່ມມືດ ແລ້ວກະເມືອ ກະຄືເກົ່າ ມື້ນີ້ກະຍັງບໍ່ໄດ້ໂຕ ແຕ່ວ່າມື້ໃດມື້ໜຶ່ງກະຕ້ອງໄດ້. ນີ້ຮຽບຮ້ອຍ ໄປເອົາຄັນມາຫຼິ້ນຮຽບຮ້ອຍ. ໂອ້ນະ ນັ້ນແຫຼະ ອອກມາຊິດເບັດ ອອກໝາຍຕຶກປາຊີ້ກະ ມັນກະບໍ່ໄດ້ຈຳເປັນວ່າເຮົາຕ້ອງໄດ້ປາຕະຫຼອດສະເໝີໄປ ແຄ່ໄດ້ອອກມາ ມີເຫື່ອມີແຮງ ອອກເຫື່ອອອກແຮງ ໄດ້ໃຊ້ແຮງງານໜ້ອຍໜຶ່ງກະຖືວ່າໂອເຄລະ ພັກສະໝອງ. ອອກມາຊິດເບັດຊ່ວງນີ້ກະຈັ່ງຊີ້ແຫຼະ ເຈີເດັກນ້ອຍນີ້ແນ່ນອນ ຫຼີກບໍ່ໄດ້ ໄປຊິດເບັດຢູ່ໃສນີ້ມີເດັກນ້ອຍຢູ່ຫັ້ນ. ຄັນເຫັນເດັກນ້ອຍກະວ່າແຫຼະ ຂໍສ່ຳໃດສ່ຳໜຶ່ງກະໃຫ້ເຂົາໄປ ກະໃຫ້ເທົ່າທີ່ເຮົາໃຫ້ໄດ້ຫັ້ນແຫຼະ. ກະບໍ່ແມ່ນວ່າຊິຂໍອັນໃດກະໃຫ້ທຸກຢ່າງ ກະໃຫ້ເທົ່າທີ່ເຮົາໃຫ້ໄດ້ ໃຫ້ສົມມາພໍຄວນ. ໂອເຄ ບາຍບາຍ. ບອກຄົນເບິ່ງກົດໄລແດ່ ກົດໄລກົດຕິດຕາມໃຫ້ແດ່ເດີ. ກົດໄລກົດຕິດຕາມໃຫ້ແດ່ເດີ.